ወንጌለ ዮሐንስ ቦቆና ቶርበ ከነ ቦዴ ይሁዶኒ እሳ አጄሱፍ ዋን ያደኒፍ ጀቻ የሱስ ኩታ ገሊላ ኼሳ ደዴሚ መሌ ኩታ ይሁዳ ኼሳ ደዴሙ ኢምበርባን ሆጉስ አያኒ ዳሳ ከወረ ይሁዶታ ቶኮ ዲያቴቲ ቱር ኦብለየ ኢየሱስ አሞ በረቶኒ ኬ ደለጋ አቲ ሆጀቱ አከ አርከኒፍ አሲከ ኢቲ ኩታ ይሁዳት ዴም ነምኒ ዘሂሪት ቤከሙ በርባዱ ደለጋ ኢሳ ኦይሳት ሄኖጀቱ አመ ገሩ አቲ ደለጋ ተነ ሁንድማ ካን ሆጀቱ ኤጋታቴ አዱኛት ኢፍ ሙሊስ ኢሳንጃን ኦብለየኑማን ኢሳትለን ኢሳቲ ሂናማኔ ቱራን ኢየሱስ አሞ ዘአንቲያ አመሌ ሂንገኝ እስኒፍ ገሩ ዛን ሁንድኑ ምጃዋላ ቢቲ አዱኛ እስንጅቡ እንደንደይሱ አነገሩ ሆጂን እሲ ሀምቱ አከታቴ ዋኒን ረጋ እቲ በሁፍ ጀቻ ነጅቢቲ እስንገራ እያንትቻቲ ኦልባሃ አንገሩ ዛአንቲ የዋን ሂራወተ ምኒፍ ጀቻ አመሌ ገራ እያና ከናቲ ኦልህምበው ጀኤቲ ኢሳኒፍ ዴቢሴ ተነ ኢሳኒን ጀኤቱማ ገሊላት ሀፌ ኦብለየን ኢሳ ገነ አያንትቻቲ ኤገ ኦልባሃም ቦዴ ኢየሱስ አሞ ዛሂሪቲ ኦዶ ሂንታይን ዶይሰት ቶልቤ ይሁዶኒ ወሪ ኢየሱስን ሞርመን ነምቲች ሱኔ ይሰጅራ ጀቻ አያንትቸረቲ ኒ እያፈት ቱረን ነሞኒኒስ ዋዬ ኢሳ ኒ ጉንጉሙ ቱረን ኢሳን ገይሳ ገሪ ቶኮ ኢኒ ነመ ጋሪዳ ጀአን ገሪ ካን አሞ ለክሳ ኢኒ ከራ እራ ነሞ ተዶ ጎርሲስ ጀአን ሃተው መሌ ይሁዶታ ወረ ኢየሱስ ሞርመን ዋን ሶዳታ ኒብጀቻ ኢሳን ገይሳ ነም ቶኮሌን ዋዬ ኢሳ ዛሂርቲ ሂንዱበን ጉዮኒ አያንቲቻ ቶርበን ኤገ ወለካዋን ኢየሱስ ቤተል መቅደስ ኦልሴኔቲ በርሲሱቲ ኸይ ይሁዶኒ ወሪ ኢየሱስ ሞርመን ደምትች ኩን ቀራቲን መሌቲ አከምቲ ክታቦተ ቤኬ ጀአኒቲ አጃይመን ኢየሱስ አሞ ኢሳኒፍ ዴቢሴ ቀራቲን አኔ በርሲሱ ተን ኢሳ አኔ እርጌቲ መሌ ትያምቲ ነምኒ ፈዲ ረቢ ራወቹ በርባዴ ኢልሚንቱን ረቢ ብራ ተሁ እሲ ዮካን ኢፉመራ ፉዴ ዱበቹ ክያ አዳን ሁበታ ነምኒ እስከይ ሳ ፉዴ ዱበቱ ኡልፊነ መታ ኢሳቲ በርባዳ ነምኒ ኡልፊነ ካን እሰ ኤርጌፍ በርባዱ ገሩ ነመሩጋቲ ጀልንኒስ እሰ ኸይ ሰንጁ ሙሴን ሴራ ሲኒፍ ከነቲ ጅራሚቲ እስንከይ ሳ ተኮሌኑ ሴሪቻ ህን አይነ ማሊፍ አና ጀሱ በርባድ ዱሬ ጀኤን ጀሪ አስረቲ ሸይጣን ትስኬስ ጅራ እኙ ትሲ አጀሱ በርባዳ ጀአኒን ኢየሱስ አሞ ዴቢሴ አኔ ደለጋ እስን አጃይብ ሲሱ ተኮ ጎዴቲን ጅራ ሁንዲ ኸይሰኑ ንብረተን ሙሴን ሴራ ደይነ ቀባቲ እስኒፍ ከነ ደይነ ቀባን ኩንልን አቦተን ራል ፈመለ ሙሴዳን እንጀል ቀበምን እስነሞ ጉያ ሰንበታ ትሌዳ ነመደይነ ቀብዱ ሰሪ ሙሴ ኦዶ ሂንጫብን ዳይምኒ ጉያ ሰንበታቲ ከን ደይነ ቀበሙ ኤገተህ ኤገሱ አኒ ጉያ ሰንበታቲ ዋኒን ጉቱ ነማ ተኮ ፈይሴፍ ጀቻ አናን ሎልቱሬ ፍርዲ ሀቃ ከናመለ አኩም እስነቲ ፈካተቲ እንፈረድና ኢሳኒንጀ አመሞ ነሞኒ ኢየሩሳሌም ቶኮ ነምቲቺ ኩን ካን ኢሳን አጀይሱ በርባደኒ ሚቲ ኩኖ ኢኒ ዛሂሪቲ ዱበቻት ጅራ ኢሳኒስ ዋተከ ኢሌ ኢሰቲ ሂንዱበተን ወሪ ሆገንቶኒ አከ ኢኒ መሲሂቸተህ ዱጉማን ሁበተኒ ተሂና ሃተ ኡመሌ ነምትች ኩን ኤሳ አከተሄ ኒቤይነ መሲሂች ኦጉዱ ፉገሩ
eessa akka inni ta'e nam tokkolleen hin beeku ja'an. Asirratti Yesus odoo Beetel Maqdas keessatti barsiisaa jiru sagalee isaa ol fudhatee dhuguma ana ni beektu, ammaas bakkaan irraa dhufees ni beektu, ani ifumaan hin dhufne, inni ana erge amanamaadha, isin ammoo isa hin beektan, ani garuu isa biraa hin dhufe isaatu ni erge, kanaafiin isa beeka. Isaaniin jee asirratti isa qabuu jarraban garuu wayitiin isaa ammallee waan hin ga'iniif jecha namni tokkolleen harkaan isa hin qabne. Ummata sana keessaa namoonni hedduun Yesuusitti amanan. Isaanis Masiichi hogguu dhufu waan namtichi kun agarsiisee irra caalaa milikkita mu'jiiza ni agarsiisa laata ja'an. Fariisonni hogguus namoota waa'ee Yesuus gunguuman dhagayaniiti. Luboonni warri angafoonninii fi fariisonninis Yesuus qabsiisuuf waardiyoota isaanii isatti ergan. Yesuus hogguus kunoo ani amma wayitta gabaabduu qofaafin isin bira tura, achiin booda gara isa ana ergeetiin deema, isin na barbaaduuf teessu garuu ana hin arkattan,